ເຮົານຳລຳກະບົກມາ ຫ້າມລ້າງເດີພີ່ນ້ອງຄັບ ວ່າຊັ້ນຈະເຮັດໃຫ້ເຮົາຄັນມື ຄັນນຳມີດນຳມືເຮົານີ້ລະພີ່ນ້ອງຄັບ ນຳເລັບ ນຳຂອບມື ນຳປາຍມືເຮົານີ້ ຄັນຂະໜາດເດ້ຄັບ. ພີ່ນ້ອງຕ້ອງຫ້າມລ້າງ ພີ່ນ້ອງຕ້ອງປອກກ່ອນ ແລ້ວກໍເອົາໄປຕົ້ມ ແລ້ວຈັ່ງເອົາມາລ້າງຄັບ. ຫຼັງຈາກທີ່ເຮົາປອກຮຽບຮ້ອຍແລ້ວ ໃຫ້ເຮົານຳລຳກະບົກ ຫຼື ລຳອີຫຼອກອີລາຍຂອງເຮົາມາຕົ້ມນັ້ນເອງຄັບ. ຕົ້ມເຮັດຫຍັງ? ຕົ້ມເພື່ອໃຫ້ຢາງຄັນ ຫຼື ຢາງລາຍອັນຕະລາຍເພິ່ນອອກ. ແຕ່ວ່າລົດຊາດນີ້ຄືແຊບຫວານຈ້ວຍໆເລີຍຄັບ. ຖ້າເຮົາຕົ້ມແລ້ວສອງນ້ຳສາມນ້ຳ ຈະເຮັດໃຫ້ນ້ຳຢາງຄັນເພິ່ນອອກ. ຕົ້ມໜໍ່ໄມ້. ມາທາງນີ້ ໜໍ່ໄມ້ທີ່ເຮົາໄປຫາມາ ເຮົາຕົ້ມໄວ້ ຕອນນີ້ກໍຈືດເປັນທີ່ຮຽບຮ້ອຍແລ້ວ. ເມນູມື້ນີ້ວ່າຊິພາພີ່ພານ້ອງແກງໜໍ່ໄມ້ໃສ່ນ້ຳຢານາງ ເອາະເຈາະ ໃສ່ລຳກະບົກກຸບໆຫວານໆ ແລະ ໃສ່ເຫັດເຜາະ ໜັງເຫັດເຜາະ ຝ້າຍເຫັດລະໂງກສອງດອກ. ໂອ້ໂຫ ແຊບແນ່ນອນ. ຫຼັງຈາກນັ້ນນຳເຄື່ອງມາຕຳ ພິກ ກະທຽມຄັບ. ອັນນີ້ເປັນພິກແກງ ມັນບໍ່ເຜັດສະໃຈ ຜົມເລີຍໃສ່ພິກຫຼາຍຂະໜາດ. ໜໍ່ໄມ້ທີ່ເຮົາຕົ້ມໄວ້ກະຈືດເປັນທີ່ຮຽບຮ້ອຍ ຕັກຂຶ້ນມາພ້ອມຊິນຳໄປແກງໄດ້ແລ້ວນະຄັບຜົມ. ລຳກະບົກທີ່ເຮົາຕົ້ມໄວ້ ຜົມຈະຕົ້ມແຄ່ໜຶ່ງນ້ຳເທົ່ານັ້ນນະຄັບ. ຖ້າເຮົາຕົ້ມດົນຈະເຮັດໃຫ້ເພິ່ນເປື່ອຍຫຼາຍນະຄັບ. ຜູ້ເຖົ້າບ້ານຜົມບອກວ່າຕົ້ມນ້ຳດຽວກໍເຮັດໃຫ້ຢາງຄັນເພິ່ນເບິດແລ້ວ. ຫຼັງຈາກນັ້ນໃສ່ນ້ຳຢານາງລົງໄປຄັບຜົມ. ໃສ່ລຳກະບົກ ແລະ ໜໍ່ໄມ້ລົງໄປ. ໂອ້ ບໍ່ແມ່ນ ໃສ່ພິກ ແລະ ກະທຽມເຄື່ອງແກງຂອງເຮົາລົງໄປນະຄັບຜົມ ແລະ ໃສ່ຜົງນົວ ບໍ່ແມ່ນ ໃສ່ນ້ຳປາລ້າ ຫຼື ນ້ຳປາແຫຼກລົງໄປ ເພີ່ມຄວາມນົວນັ້ນນະພີ່ນ້ອງຄັບ. ຫຼັງຈາກນັ້ນຄົນຈັກໜ່ອຍ ແລ້ວກະນຳໜໍ່ໄມ້ທີ່ເຮົາຕົ້ມຈືດແລ້ວລົງໄປ ແລະ ລຳກະບົກລົງໄປ. ປາດ ພາກໄປນ້ຳລາຍໂຍດໄປນັ້ນນະພີ່ນ້ອງ. ແມ່ປ້າທາງກຸງເທບກຸງໄທ ຕຽມເຂົ້າໜຽວຮ້ອນໆມາກິນນຳກັນເດີ. ແກງໜໍ່ໄມ້ໃສ່ລຳກະບົກ ແລ້ວກະໃສ່ເຫັດເຜາະ ໃສ່ເຫັດລະໂງກ ເຫັດເຜາະຝ້າຍ ເຫັດເຜາະໜັງ. ໂອ້ໂຫ ເມນູມື້ນີ້ບໍ່ຢາກຊິພາກເລີຍພີ່ນ້ອງຄັບ ເປັນຕາແຊບຄັກຂະໜາດ. ເອົ້າ ຮຽບຮ້ອຍແລ້ວເດີພີ່ນ້ອງເດີ ໃສ່ຜົງນົວ ໃສ່ນ້ຳປາລ້າແລ້ວ ຟົດບົກໆໆໆໆ. ເອົ້າ ມາ ມາ ມາຕຽມໂຕກິນແກງເຫັດເຜາະໃສ່ລຳກະບົກ ໃສ່ໜໍ່ໄມ້ນຳກັນເດີພີ່ນ້ອງເດີ. ທາງນີ້ແກງເຫັດເຜາະໃສ່ນ້ຳຢານາງ ໃສ່ໜໍ່ໄມ້ ໃສ່ລຳກະບົກ ເອາະເຈາະ ເອາະເຈາະ ນ້ຳອົດຕົວ ໃສ່ໃບແມງລັກ ຫຼື ຜັກອີ່ຕູ່ລົງໄປ ເປັນຕາກິນຄັກຂະໜາດ. ມາເດີ ມາເດີ ຊິມເຂົ້າໄປ ໂອ້ຍ ຫຍ້ຳເຂົ້າໄປແຕກເປາະລວກປາກເລີຍພີ່ນ້ອງຄັບ ແຊບຂະໜາດ. ມາເດີແມ່ປ້າເອື້ອຍອ້າຍທາງກຸງເທບກຸງໄທຄັບ ຕຽມເຂົ້າໜຽວມາກິນນຳກັນເດີຄັບ.